ଠିକ୍ ନା? ପୁରା ଫୁଲ୍, ଫୁଲ୍। ହେ ଗାଇସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ତମେ ସମସ୍ତେ ଭଲସେ ଥିବ, ମୁଇଁ ବି ଭଲରେ ଅଛେଁ। ତ welcome to my third vlog। ତ ଏଇଟା ମୋର୍ ଥାର୍ଡ ଭ୍ଲଗ୍ ଏ, ଯେନ୍ଟା କି ମୋର୍ ମାମୁଁ ଜଣଙ୍କର ବିହାଘର ଅଛେ। ତ ମୁଇଁ ବିହାଘର ଆସିଛେଁ, ଆଉ ଏନ୍ଜୟ କର ଥାର୍ଡ ଭ୍ଲଗ୍। ଆଉ କେନ୍ତା କାଣା ଭଲ୍ ଲାଗଲା, କମେଣ୍ଟରେ ଜରୁର କହେବ। बहकी सभी जुबां है, हम हैं हजारों में, अब की कमी जरा है, हर चीज खास है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके ऐसी जीत। ଗାଇସ୍, ତ ଆମେ ଏଛେନ୍ ଗାଧି ଗୁଧା ରେଡି ହେଇଗଲୁ। ତାରପରେ ଏଛେନ୍ ଗାଧି ଖାଇ କରି ଯିମୁ। ତାରପରେ ସେନୁ ଗାଡ଼ି ସଜାସଜି ହେବା, କେନ୍ତା କାଣା ହେବା, ତମକେ ମୁଇଁ ଦେଖାମି। ଏନ୍ଜୟ କରବ ଭିଡ଼ିଓ ଆଉ ସ୍କିପ୍ ନି କରବ। ତ ଦେଖୁଁ, ସେ ଲୋକେସନ୍ ନୁ ଭେଟମା। A few moments later. Finally guys, ଆମର ସଜାସଜି ଚାଲିଛେ, ତ ଆମେ ସଜାସଜି କରୁଛୁଁ। ସାଇଡ୍ ଆଡୁ ସାଉଣ୍ଡ ବିହାଘର ସାଉଣ୍ଡ। କେନ୍ତା କାଣା ହଉଛି ଦେଖୁଁ, କପିରାଇଟ୍ କ୍ଲେମ୍ ପଡ଼ିପାରେ ତ କିଛି ବି। ତ ଫାଇନାଲି ସଜାସଜି ସରିଗଲାନ। ଏଛେନ୍ ସଜି ସଜି ସାରଲୁ, ତମକେ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖାମି, ଭ୍ୟୁ ଦେଖବ। ଆଉ କମେଣ୍ଟ କରବାର୍ ଲାଗି ଭୁଲବନି, ସିଓର କମେଣ୍ଟ କରବ। ତ ଏଛେନ୍ ଆମେ ବରାତି ଯିବାର୍ ଲାଗି ଭାବୁଛୁଁ, କେନ୍ତା କାଣା ହଉଛି ଦେଖୁଁ। ତାରପରେ ମାମୁଁ ତ ନି ହୁଏ ବାହାରତ ଲେଖି ଲାଗୁଛେ, ତ ସେ ବାହାରବେ, ତାରପରେ ଆମେ ଯିମୁ। ତ ଏନ୍ଜୟ କରବ ଭିଡ଼ିଓ କେ। ମୁଇଁ ଭିଡ଼ିଓ ଲାଗି ବହୁତ ଏକ୍ସାଇଟେଡ୍ ଅଛେଁ, ବିକଜ୍ ମୋର୍ ମାମୁଁର ବିହାଘର ଏ। ତ ସିଓର ଏନ୍ଜୟ କରବ। सहनी हमें सजा है, हम हैं बाजारों के, सबकी नजर यहाँ है, हर चीज राज है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके ऐसी जीत। A few minutes later. ଏଛେନ୍ ଆମେ ସଜାସଜି ସରଲେ ବାହାରମୁ, ଆଉ ମାମୁଁ ବି ବାହାରଲେନ ସିଆଡ଼ୁ ରେଡି ହେଇକରି। ତ enjoy this video, don't skip यार, don't skip। First ନୁ କହୁଛେଁ, ସ୍କିପ୍ ନି କରବ, ପ୍ଲିଜ୍ ଭାଇ, ପ୍ଲିଜ୍। अब चाहे जिंदगी ऐसी जीत, अब चाहे जिंदगी है। ऐसी जिंदगी हम छिप छिपाए, हम नहाए आए आए, हम नहाए, ऐसी जीत छिप छिपाए। ତ ଗାଇସ୍, ଫାଇନାଲି ମାମୁଁ ବି ରେଡି ହେଇସନ୍, ଏଛେନ୍ ଆମେ ବାହାରୁଛୁଁ। ତ ଯିମୁ, ଲୋକେସନ୍ରୁ ଭେଟମୁ, କେନ୍ତା କାଣା ବରାତି ହେବା ଦେଖମା। ତ ଏନ୍ଜୟ କର ଭିଡ଼ିଓ। ऐसी जीत हम न पाए, ऐसी जिंदगी हम छिप छिपाए, हम नहाए आए आए, हम नहाए, ऐसी जीत। ତ ଗାଇସ୍, ଆମର ଇନୁ ଗୁଟେ ପରମ୍ପରା ଥିସି କି ମନ୍ଦିରକେ ଯିଏ ବି ଆଏସନ୍, ରାସ୍ତାରେ ବିହା ହେସନ୍, ତ ଦିଅ ଉଲଗିବା ବୋଲିକିରି ଗୁଟେ ପରମ୍ପରା ଥିସି, ସେଟା ମାମୁଁ ଫିଲ୍ଅପ୍ କରଲେ। ତ ଏଛେନ୍ ଆମେ ଯିମୁ। A few moments later. ऐसी जिंदगी हम छिप छिपाए, हम बनाए आए आए। ଠିକ୍ ଅଛି, ତ ଆମର୍ ଡ୍ୟାନ୍ସ ସରିଗଲା। ଏଛେନ୍ ତାରପରେ ସମସ୍ତେ ଯିମୁ ଭିତରକେ ଆଉ ଖାନା ପିନା କରମୁ, କେନ୍ତା କାଣା ହେମୁ। ତାରପରେ ସେନୁ କାଁ ବୋଲସନ୍, ପୁରା ଡ୍ୟାନ୍ସ ଭାଇ, ପୁରା ନେକ୍ସଟ ଲେଭେଲର ଡ୍ୟାନ୍ସ ହେଇଛେ, ଯେନ୍ଟା କି ମୁଇଁ ବେଶୀ କିଛି କଭର ଅପ୍ କରି ନି ପାରି, ଟିକେ ଟିକେ ଜଷ୍ଟ ଦେଖେଇଛେଁ, ବାକି ନେକ୍ସଟ ଲେଭେଲର ଡ୍ୟାନ୍ସ ହେଇଛେ। ଆଉ ଦେଖୁଛ, ପୁରା ଏଇଟା ଝାଲରେ ଉଦା ହେଇଗଲିନ ମୁଇଁ, ସାର୍ଟର କଲରଟା ହେନ୍ତା ତମକେ ଦେଖା ନି ଯାଉଥିବା। ତ ବାକି ନେକ୍ସଟ ଲେଭେଲର ଡ୍ୟାନ୍ସ ହେଇଛେ, ଯେନ୍ଟା କି I Hope ତମେ ବହୁତ ଏନ୍ଜୟ କରବ। A few minutes later. ତରକାରୀ ପଡ଼ିଗଲା, ଏଛେନ୍ ଆମେ ଖାଇମୁ। ତାର ବାଦ ଯେନ୍ଟା ହେବା ଦେଖାଯିବା। ମାମୁଁ ଆଜି ଖାଉଛନ୍। हम न पाए। ऐसी जिए ना छिप छिपाए, ना छिप छिपाए, ना छिप छिपाए, ऐसी। ତ ଗାଇସ୍, ଆମର ମାମୁଁ ଇନୁ ଫଟୋ ଉଠଉଛନ୍। ଏଇଟା ଗୋଟେ ମୋର ମାମୁଁ, ଆଉ ଏଇଟା ଗୋଟେ ମାମୁଁ ଅଛି। ऐसी जिए ना छिप छिपाए, ना छिप छिपाए, ना छिप छिपाए, ऐसी ना छिप छिपाए, ना छिप छिपाए, ना छिप छिपाए। हम ना आए, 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 हम ना आए। ऐसी जी छिप छिपाए, ऐसी जी। ବେଲେ ବାଟେ ଅଟକିଲୁ ଫଟୋ ସୁଟ୍ କରବାର୍ ଲାଗି। ଇନୁ ଫଟୋ ସୁଟ୍ ହେବା ଏଛେନ୍ ଆମର୍। ତ ଫଟୋ ସୁଟ୍ ହେବା, ତାରପରେ କେନ୍ତା କାଣା କରମୁ। ତ I Hope ଆଜିର୍ ବ୍ଲଗ୍ ତମେ ମାନେ ବହୁତ ଏନ୍ଜୟ କରିଥିବ, ଆଉ ଯଦି ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲବେନି। ତ ଦେଖା ହବା ନେକ୍ସଟ ବ୍ଲଗ୍ରେ। Bye bye, take care. ପାଖରେ ବୁଲେଟ ଅଛେ, ତାରପରେ ଦେଖ ଜୁତା ଦେଖ, ବ୍ରାଣ୍ଡେଡ ଜୁତା, ତାରପରେ ବାବୁ ମାସ୍କଟେ ବି 50 ଟଙ୍କା ବି। ଆଜ୍ଞା, କିଏ? ଆଉଥରେ କହ। କିଛି ମିଳୁ ବାବୁ। मैं गरीब हूँ, मैं गरीब हूँ।